ເອົາຫ່າງເພງກ່ອນພີ່ນ້ອງ ດຽວຕິດລິຂະສິດ ຕະຫຼາດນັດ ດຽວລົງບໍ່ໄດ້ອີກເນາະພີ່ນ້ອງເນາະ. ເປັນໃດພີ່ນ້ອງ ບັນຍາກາດຄັກບໍ່? ສຽງເພງພີ່ນ້ອງເອີຍເນາະ. ເປັນຢ່າງດີພີ່ນ້ອງ. ພີ່ນ້ອງ ໂອເຄ ຕໍ່ກັນເລີຍ. ທຸກຄຳຢຸດກ້ອງໄວ້ບໍ່? ຜ່ານສຽງເພງເມື່ອກີ້ພີ່ນ້ອງເອີຍ. ຜ່ານມໍລະສຸມ ທ້ອງທັບລົງໃນໃຈ ເຈີເລື່ອງຮ້າຍ ແທບໄມ່ເຫຼືອເຮ່ຍແຮງ ແຕ່ຫົວໃຈຍັງໄມ່ແພ້ ໄມ່ເຄີຍສິ້ນແສງ ຍັງຄົງແກຮ່ງ ເດີນໜ້າສູ້ຕໍ່ໄປ ເພາະເຮົາຄືຄົນສູ້ຊີວິດ ແມ້ເຈັບປວດ ແຕ່ໃຈຍັງສູ້ໄຫວ. ກາບທັກທາຍສະບາຍດີ ແລະ ສະຫວັດດີ FC ພໍ່ແມ່ພີ່ນ້ອງໝູ່ເພື່ອນ ເບິດທຸກຄົນທຸກທ່ານ ບໍ່ວ່າຊິເປັນພີ່ນ້ອງຝັ່ງໄທຝັ່ງລາວ ຫຼືວ່າຕ່າງປະເທດ ກະຍິນດີຕ້ອນຮັບເຂົ້າສູ່ຊ່ອງຢູທູບ ຕູ້ຄຳປັນສຸກເດີພີ່ນ້ອງເອີຍເນາະ. ມາເຈີມາພໍ້ຕູ້ຄຳມື້ນີ້ພີ່ນ້ອງເອີຍ ຕອນແລງວັນພະຫັດສະບໍດີສີສົ້ມພີ່ນ້ອງເອີຍເນາະ. ຫຼາຍຄົນກໍຄືຈະຮູ້ ມື້ນີ້ກໍເປັນມື້ຕະຫຼາດນັດວັດລວກບາງບຳລຸພີ່ນ້ອງເອີຍ. ແລະ ມື້ນີ້ຕູ້ຄຳກໍຈະພາ FC ຂອງຕູ້ຄຳໄປເລາະຕະຫຼາດພີ່ນ້ອງ. ຈະມີຄົນຂາຍ ພໍ່ຄ້າແມ່ຄ້າບໍ່ມື້ນີ້ພີ່ນ້ອງເອີຍເນາະ ເພາະວ່າຝົນຕົກແຮງໆ ພີ່ນ້ອງເອີຍ. ມື້ຄືນນີ້ກໍນ້ຳຖ້ວມຕົງທີ່ຈອດລົດ ຫຼືວ່າອູ່ລົດຂອງປ້າເນາະ ເຈົ້າຂອງຕຶກນີ້ພີ່ນ້ອງເອີຍ ເພາະວ່າທໍ່ຕົງນັ້ນນະມັນຕ່ຳ ແລ້ວມັນກໍລະບາຍນ້ຳບໍ່ທັນ ທຳໃຫ້ມັນໄຫຼຊ້າ ແລ້ວນ້ຳຂັງບາງສ່ວນ ບາງທີ່ ບາງແຫ່ງ ບາງຈັງຫວັດກໍຖ້ວມອີ່ຫຼີພີ່ນ້ອງເອີຍເນາະ. ຫຼາຍຄົນກໍເຝົ້າລະວັງຢ້ານເຂດບາງພັດນ້ຳຖ້ວມພີ່ນ້ອງເອີຍເນາະ ເພາະວ່າມີແມ່ນ້ຳເຈົ້າພະຍາແຖວນີ້ເຂົ້າເຖິງ. FC ຂອງຕູ້ຄຳຢູ່ແຖວບາງພັດ ຢູ່ຈະລັນ ກະແນະນຳໂຕແດ່ເດີພີ່ນ້ອງເອີຍເນາະ ວ່າຢູ່ຊອຍຫຍັງກັນແດ່ ເຜື່ອມີເວລາ ເຜື່ອວ່າງ ກະໄດ້ໄປທັກທາຍສະບາຍດີ ຢ້ຽມຢາມຖາມໄຖ່ກັນໄດ້ພີ່ນ້ອງເອີຍເນາະ. ຕູ້ຄຳຄິດວ່າບາງພັດນີ້ບໍ່ໜ້າຊິຖ້ວມດອກພີ່ນ້ອງເອີຍເນາະ ເພາະວ່າຝົນມັນຕົກ ມັນກະມີຢຸດເປັນຊ່ວງໆຢູ່ພີ່ນ້ອງເອີຍ. ມັນກະບໍ່ໄດ້ຕົກແບບຕໍ່ເນື່ອງນັ້ນເລີຍເນາະ ແຕ່ວ່າຕົກຄັ້ງໜຶ່ງກໍ ໂອ້ ເປັນຊົ່ວໂມງສອງຊົ່ວໂມງພຸ້ນແຫຼະພີ່ນ້ອງ ຕົກຄັ້ງໜຶ່ງກໍໄດ້ເນາະ. ນີ້ກໍເພິ່ງຈະຢຸດໄປນີ້ເອງແຫຼະ ຕູ້ຄຳເຖິງວ່າຈະພາ FC ໄປເລາະຕະຫຼາດວ່າມີພໍ່ຄ້າແມ່ຄ້າມາຂາຍບໍ່ມື້ນີ້ເນາະ ຝົນຕົກພີ່ນ້ອງເອີຍ. ເອົ້າ ພີ່ນ້ອງເປັນຈັ່ງໃດ FC ທີ່ໄດ້ເບິ່ງໄດ້ຊົມທີ່ຕູ້ຄຳລົງຄລິບໄປຫັ້ນເນາະພີ່ນ້ອງເນາະ ກ່ຽວກັບຄອມມົງຄອມເມັນຫັ້ນແຫຼະພີ່ນ້ອງເອີຍ. ກະຄືເວົ້າຫັ້ນແຫຼະພີ່ນ້ອງ ຕູ້ຄຳກະຢືນຢັນຄຳເກົ່າວ່າ ຕູ້ຄຳເນີ້ຍບໍ່ໄດ້ມີຈຸດປະສົງອີ່ຫຍັງດອກເນາະ. ຫຼັກໆປະເດັນເລີຍນີ້ຄື ຕູ້ຄຳນະເຫັນວ່າເປັນປະເທດດຽວກັນ ເປັນຄົນລາວຄືກັນເນາະ ຢ່າເຮັດແບບນີ້ ມັນຈະເສຍຫາຍ ແລະ ເສຍຊື່ສຽງປະເທດເນາະ ທີ່ວ່າຢູທູບເປັນແບບນີ້ເນາະພີ່ນ້ອງ. ເພາະວ່າເຮົາກະສາຍຢູທູບຄືກັນ ກະບໍ່ຢາກໃຫ້ມັນເປັນທີ່ສົງໄສ ແລະ ບໍ່ຢາກໃຫ້ FC ທຸກຄົນເນາະ ຫຼືວ່າບໍ່ຢາກໃຫ້ພີ່ນ້ອງຊາວໄທເຮົາທີ່ຕິດຕາມນີ້ເສຍຄວາມຮູ້ສຶກ. ກະເປັນກຳລັງໃຈໃຫ້ ຈະຜິດຫຼືຖືກກະອອກມາຄຸຍກັນເນາະ ບໍ່ໃຫ້ປະໄວ້ແບບນີ້ ຫຼາຍຄົນມອງກະຈະບໍ່ດີ ບໍ່ດີທັງຕົວບ່າວນ້ອຍເອງ ແລະ ທັງຢູທູບຫຼາຍໆຄົນເນາະ ແລ້ວກໍລວມເຖິງໝູ່ເພື່ອນກໍຈະຄິດວ່າເຈົ້ານີ້ເປັນຄົນຜິດອີ່ຫຼີ ໝູ່ເພື່ອນກໍຈະບໍ່ໄວ້ເນື້ອເຊື່ອໃຈເນາະ ໝູ່ເພື່ອນກໍຈະລະວັງເຈົ້າ ເພາະວ່າເຈົ້າເປັນຄົນແນວນີ້ເນາະ ທັງໆທີ່ຮັກແພງແບ່ງປັນກັນຫັ້ນນະ ກັບກາຍມາເປັນວ່າຄົນໃກ້ຊິດ ຄົນໃກ້ຕົວນີ້ເອງທີ່ທຳລາຍກັນເນາະ ພີ່ນ້ອງເນາະ. ທັງນີ້ທັງນັ້ນ FC ກະບໍ່ໄວ້ໃຈ ແລະ FC ກະ ບໍ່ຕ້ອນຮັບ ແລ້ວກະບໍ່ຢາກໃຫ້ບ່າວນ້ອຍເຂົ້າມາໄທກໍມີເນາະ ຫຼາຍໆ FC ກໍວ່າແນວນີ້ພີ່ນ້ອງເອີຍເນາະ. ສ່ວນ FC ທີ່ວ່າ ໂອ້ຍ ເປັນຫຍັງຄືວ່າຈັ່ງຊັ້ນຈັ່ງຊີ້ FC ຄົນໄທຄືບໍ່ໃຫ້ອະໄພກັນ FC ຍ່ອມໃຫ້ອະໄພ ຖ້າວ່າເຈົ້າອອກມາຍອມຮັບຜິດຊອບໃນສິ່ງທີ່ເຈົ້າທຳ ແລະ ເຈົ້າພ້ອມຈະປັບປຸງ ແລະ ພິຈາລະນາຕົວເອງໃໝ່, ຍອມຮັບໃນສິ່ງທີ່ເຮັດ ແລະ ປ່ຽນແປງ, ທຸກຄົນຍ່ອມໃຫ້ອະໄພເນາະ. ຕູ້ຄຳກໍເຊື່ອວ່າ FC ໄທໃຫ້ອະໄພ, ອະໂຫສິກຳໃຫ້ ແລ້ວກໍໄປປັບປຸງເນາະ, ປ່ຽນແປງຕົວເອງ, ກໍດຳເນີນການເຮັດວຽກເຮັດງານຕໍ່ໄດ້ປົກກະຕິ. ຖ້າແບບນີ້ມັນຍັງຄາໃຈ ແລະ ຍັງຄິດເນາະ, ຍັງຄິດ ແລະ ເສຍຄວາມຮູ້ສຶກຫັ້ນແຫຼະພີ່ນ້ອງເອີຍ. ນີ້ສຳລັບ FC ທີ່ເພິ່ນຕິດຕາມ ແລະ ຮັກແພງທາງບ່າວນ້ອຍປາກເຊເພິ່ນຫັ້ນແຫຼະພີ່ນ້ອງເອີຍເນາະ. ກໍຄືຕູ້ຄຳເວົ້າຫັ້ນແຫຼະເນາະ, ຕູ້ຄຳກໍຢາກບອກ FC ທີ່ເພິ່ນໄດ້ຄອມເມັນວ່າຮ້າຍ ວ່າ FC ຄົນໄທຄືບໍ່ໃຫ້ອະໄພເນາະ. ຕູ້ຄຳກໍຢາກບອກວ່າ FC ນະ ເພິ່ນໃຫ້ອະໄພຜູ້ທີ່ຍອມຮັບຜິດ ແລະ ຈະປັບປຸງຕົວໃໝ່. ແລະ ຕູ້ຄຳຢາກບອກວ່າ FC ທີ່ເພິ່ນຮັກເພິ່ນຊອບໃຜສັກຄົນໜຶ່ງເນາະ, ຍົກຕົວຢ່າງຄືຕູ້ຄຳຊະ, FC ເນີ້ຍຕິດຕາມຕູ້ຄຳ, ກົດໄລກົດແຊ, ຮັກແພງຕູ້ຄຳ, ສະໜັບສະໜູນຕູ້ຄຳໃນສິ່ງທີ່ຕູ້ຄຳທຳຢູ່ເນາະ. ແຕ່ບັງເອີນໃນສິ່ງທີ່ຕູ້ຄຳທຳວ່າມັນຕົງຂ້າມກັນ, FC ຈະເສຍໃຈບໍ່? ເອົາ ຈະຜິດຫວັງໃນໂຕຕູ້ຄຳບໍ່? ແນ່ນອນພີ່ນ້ອງເອີຍເນາະ, ຕູ້ຄຳກໍຄືກັນ. ຄືຕູ້ຄຳເນີ້ຍເນາະ ຊ້ອມນັກມວຍຜູ້ໜຶ່ງທີ່ດັງ ແລະ ເກັ່ງເນາະ, ຊື່ສັດຕໍ່ອາຊີບເຈົ້າຂອງ. ແຕ່ພໍມື້ໃດມື້ໜຶ່ງ ຕູ້ຄຳໄດ້ເຫັນນັກມວຍຜູ້ນີ້ທີ່ຊື່ໂດ່ງດັງ ຄ້າຢາບ້າບໍ່, ທຳລາຍຜູ້ຍິງ, ທຳລາຍຄົນເຖົ້າຄົນແກ່, ເຮັດໃນສິ່ງທີ່ບໍ່ດີບໍ່, ຕູ້ຄຳກໍຍ່ອມເສຍໃຈ ແລະ ຜິດຫວັງ ແລະ ອົກຫັກເປັນທຳມະດາເນາະ. ເມື່ອນັກມວຍຄົນນີ້ເພິ່ນບໍ່ໄດ້ເຮັດໃນສິ່ງທີ່ເຈົ້າສື່ອອກມາ, ມັນຜິດກັນຕົງຂ້າມຫຼາຍເນາະ. ຕູ້ຄຳກໍ ໂອ້ ຜິດຫວັງເດ້, ເສຍໃຈ, ຄືມາຫັກຫຼັງກັນແນວນີ້ເນາະ, ທັງໆທີ່ເຮົາກໍສະໜັບສະໜູນ ແລະ ຮັກແພງຊອບນັກມວຍຜູ້ນີ້ຫັ້ນນະ ພີ່ນ້ອງເອີຍເນາະ. ນີ້ຄືຕູ້ຄຳຍົກຕົວຢ່າງ ກໍຈະປະມານນີ້ເນາະ. ຝາກເຖິງ FC ຄົນນີ້ດ້ວຍເນາະ ທີ່ວ່າຄອມເມັນ ກໍບໍ່ໄດ້ຮ້າຍແຮງດອກ, ພຽງແຕ່ວ່າຕູ້ຄຳກໍອະທິບາຍ ແລະ ຕອບໃຫ້ເຈົ້າຟັງເນາະ. ມັນເປັນແບບນີ້ແຫຼະພີ່ນ້ອງເອີຍ, ບໍ່ແມ່ນວ່າ FC ຂອງຕູ້ຄຳ ຫຼື FC ຂອງບ່າວນ້ອຍປາກເຊ ບໍ່ແມ່ນວ່າເພິ່ນອະຄະຕິ ຫຼືວ່າເພິ່ນບໍ່ໃຫ້ອະໄພ. ພຽງແຕ່ວ່າເພິ່ນນະກົດດັນຢາກໃຫ້ອອກມາຊີ້ແຈງວ່າມັນແມ່ນອີ່ຫຼີບໍ່, ເລື່ອງຈິງບໍ່, ສິ່ງທີ່ທຸກຄົນກ່າວຫາວ່າເຈົ້າເຮັດຜິດໃນສິ່ງນີ້ເນີ້ຍ ເລື່ອງຈິງບໍ່ເນາະ. ແລະ ແລ້ວບ່າວນ້ອຍປາກເຊ ຫຼື ຜູ້ທີ່ກະທຳຜິດກະທຳໃຫ້ FC ຜິດຫວັງ ແລະ ເສຍຄວາມຮູ້ສຶກ, ເພາະວ່າເພິ່ນກະໄດ້ງຽບຫາຍ ແລະ ໜີມາລາວ ຫຼັງຈາກທີ່ເລື່ອງນີ້ເປັນກະແສ, ເລື່ອງນີ້ໄດ້ອອກມາວິພາກວິຈານກັນໃນໂລກໂຊຊຽວ ແລະ ກໍມີຂໍ້ມູນທີ່ຊັດເຈນເນາະ, ເພິ່ນກໍໄດ້ຫຼົບໜີເມືອບ້ານ ພີ່ນ້ອງເອີຍເນາະ. ນີ້ແຫຼະ FC ເຖິງເຊື່ອໃຈ ແລະ ໝັ້ນໃຈແຮງວ່າ ໂອ້ ສິ່ງທີ່ບ່າວນ້ອຍທຳໄປນັ້ນ ມັນແມ່ນຄວາມຈິງເນາະ, ສິ່ງທີ່ບ່າວໂບ້ ຫຼື ບ່າວຕົ້ນ ທີມງານເພິ່ນໄດ້ສື່ອອກມາຫັ້ນ ມັນເປັນຄວາມຈິງອີ່ຫຼີ ພີ່ນ້ອງເອີຍເນາະ. ນີ້ແຫຼະທຳໃຫ້ FC ຜິດຫວັງ ແລະ ເສຍໃຈ ເສຍຄວາມຮູ້ສຶກເປັນທຳມະດາເນາະ ພີ່ນ້ອງເອີຍ. ກະຝາກເຖິງ FC ຜູ້ທີ່ຄອມເມັນນັ້ນແຫຼະເນາະ, ແລ້ວກະຄອມເມັນວ່າຕູ້ຄຳຄືວ່າໃຫ້ຄົນປະເທດດຽວກັນ. ແນ່ນອນພີ່ນ້ອງເອີຍເນາະ, ເພາະຄົນປະເທດດຽວກັນຫັ້ນແຫຼະ ເຮົາຍິ່ງຢາກໃຫ້ຮັບຜິດຊອບ ແລະ ອອກມາຂໍໂທດໃນສິ່ງທີ່ທຳ, ເພາະວ່າມັນກະເປັນຄົນລາວ ແລະ ປະເທດດຽວກັນ, ມັນຈະທຳໃຫ້ວົງການຢູທູບ ຫຼືວ່າຄົນລາວຄືກັນເນີ້ຍເສື່ອມເສຍເນາະ. ຫຼາຍຄົນກໍຊິມອງວ່າ ໂອ້ ຢ້ານເປັນຄືກັນເດ້ ເນີ້ຍ ທຸກຄົນຕ້ອງມອງຢູ່ແລ້ວ, ແຕ່ຕູ້ຄຳກໍຈະບອກວ່າ ຄົນເຮົາມັນບໍ່ຄືກັນທຸກຄົນເນາະ. ບາງຄົນປາກຫວານກົ້ນປ້ຽວ, ບາງຄົນເນີ້ຍເວົ້າແບບຄືຕູ້ຄຳ ຫຼືວ່າຍົກຕົວຢ່າງ FC ທີ່ວ່າເນາະ ທັບກຶມຈັ່ງຊີ້ ເວົ້າເຈັບໆໆໆ ເວົ້າແບບກະແທກແດງດັນ, ແຕ່ວ່າເປັນຄົນຈິດໃຈມີເມດຕາອ່ອນໂຍນ ແລະ ຈິງໃຈແນ່ນອນ ພີ່ນ້ອງເອີຍເນາະ. ສ່ວນມາກມັນຊິກັບກັນ, ມັນຊິຕົງຂ້າມກັນແບບນີ້ ພີ່ນ້ອງເອີຍເນາະ. ຄົນຕ່ຳໄດ້ເມຍສູງ, ຄົນສູງໄດ້ຜົວເຕ້ຍ, ຄົນດຳໄດ້ຜິວຂາວ, ຄົນຜິວຂາວໄດ້ຜົວດຳ ໄດ້ເມຍດຳກໍມີ ພີ່ນ້ອງເຫັນບໍ່? ມັນຈະກາຍເປັນແບບນີ້. ບາງຄົນວ່າ ໂອ້ ເມຍຄືງາມແທ້ ຜົວຄືບໍ່ຂີ້ຮ້າຍແທ້ເນາະ. ນີ້ແຫຼະ ຄວາມມັກຄວາມຊອບມັນບໍ່ຄືກັນ ເຫັນບໍ່? ຄົນເຮົາມັນບໍ່ຄືກັນຢູ່ແລ້ວເນາະ, ມັກບໍ່ຄືກັນ. ແຕ່ຖ້າວ່າທ່ານໃດທີ່ບໍ່ມັກຕູ້ຄຳ ຫຼືວ່າບໍ່ສະໜັບສະໜູນເນາະ, ບໍ່ໃຫ້ກຽດຕູ້ຄຳ ກໍບໍ່ເປັນຫຍັງ, ເລື່ອນຜ່ານໄປເນາະ, ບໍ່ເບິ່ງກໍບໍ່ເປັນຫຍັງ, ຄະແນນຢ່າທຳລາຍຈິດໃຈກັນ ພີ່ນ້ອງເອີຍເນາະ. ຕູ້ຄຳກໍເປັນຄົນແບບນີ້ແຫຼະພີ່ນ້ອງ, ດີມາດີກັບ ເວົ້າຕົງໆເນາະ. ແຕ່ວ່າກ່ອນຕູ້ຄຳຊິອອກມາວ່າຜູ້ນັ້ນວ່າຜູ້ນີ້ ດ່າຜູ້ນັ້ນຜູ້ນີ້ນະ ມັນຕ້ອງມີທີ່ມາທີ່ໄປ. ຄົນຜູ້ນີ້ເຮັດຫຍັງກັບຕູ້ຄຳໄວ້ ເຈົ້າກໍອາດຊິບໍ່ຮູ້ເນາະ, ຕູ້ຄຳຮູ້ ຕູ້ຄຳເຖິງອອກມາເວົ້າ ແລະ ຢາກໃຫ້ທຸກຄົນເຂົ້າໃຈເນາະ ໃນສິ່ງທີ່ເຮົາທຳຢູທູບ. ວົງການຢູທູບນີ້ ຫຼືເພຈອີ່ຫຍັງກໍແລ້ວແຕ່ ຄອນເທັນນີ້ ທຸກຄົນກໍຕ້ອງຢາກໄດ້ຍອດວິວ. ກະແສທີ່ມາແຮງ ຫຼືຂ່າວດັງ ທຸກຄົນກໍຍ່ອມອອກມາແນະນຳ ແລະ ສະແດງຄວາມຄິດເຫັນແນ່ນອນ, ເພາະວ່າມັນເປັນຂ່າວດັງ ແລະ ກະແສຕາມໂລກໂຊຊຽວ ຕາມສັງຄົມເນາະ. ເຮົາຕ້ອງໄປຕາມສັງຄົມທີ່ເປັນຈິງເນາະ, ຢ່າໄປໃນທາງທີ່ຜິດເດີ້ລະພີ່ນ້ອງເອີຍ. ນີ້ແຫຼະພີ່ນ້ອງ ຕູ້ຄຳກະອະທິບາຍ ແລະກະເວົ້າໄດ້ສ່ຳນີ້ເນາະ, ແຕ່ຖ້າວ່າຕູ້ຄຳເວົ້າຜິດພາດປະການໃດກະກາບຂໍໂທດຂໍອະໄພນຳຫຼາຍໆເນາະ, ລາງເທື່ອຕູ້ຄຳອາດຈະຮູ້ເທົ່າບໍ່ເຖິງການ, ແຕ່ກະຕັກເຕືອນ ແລະ ບອກຕູ້ຄຳໄດ້, ອັນນີ້ຜິດ ອັນນີ້ບໍ່ຖືກ ກະຕູ້ຄຳພ້ອມຈະປັບປຸງເນາະ. ເອົາ ໂອເຄພີ່ນ້ອງ ກະປະມານນີ້ເນາະ, ເລື່ອງລາວກໍຝາກໄວ້ສ່ຳນີ້, ຈັ່ງໃດເຮົາກະຄອຍຕິດຕາມອັບເດດກັນໄປເລື້ອຍໆ. ມັນກະຈະມືດແຫຼະ, ໄປ ດຽວຕູ້ຄຳຈະພາໄປເລາະໄປຊົມເບິ່ງຕະຫຼາດນັດວັດດວກປ່າໝາກດຸກຂອງເຮົາມື້ນີ້ເປັນຈັ່ງໃດ, ມີພໍ່ຄ້າແມ່ຄ້າ ມີຂອງຂາຍຫຼາຍບໍ່ເນາະ, ຝົນຕົກຊະດ້ວຍ. ເອົາ ຈະພາໄປເບິ່ງບັນຍາກາດຢູ່ໃນເມືອງກຸງເລີຍພີ່ນ້ອງເອີຍເນາະ. ກ່ອນໄປກະຝາກກົດໄລ ກົດແຊ ກົດຕິດຕາມ ກົດ Subscribe ໃຫ້ຕູ້ຄຳແດ່ເດີເນາະ, ເພື່ອເປັນກຳລັງໃຈໃຫ້ຕູ້ຄຳເຮັດຄລິບຕໍ່ໆໄປເນາະ. ສຳລັບຄລິບນີ້ຊິເປັນຈັ່ງໃດ ລຸຍ ໄປເບິ່ງໄປຊົມພ້ອມກັນ. ໂອເຄພີ່ນ້ອງເອີຍ, ຕັດພາບອອກມາກໍຢູ່ໜ້າຊອຍເນາະ. ປາດ ພີ່ນ້ອງເອີຍ, ຝົນຕົກແຮງຂະໜາດເລີຍພີ່ນ້ອງ. ຜູ້ ປາດ ລົດກໍຕິດ ບາດນີ້ເຮັດຈັ່ງໃດພີ່ນ້ອງ? ເອົາ ໄປເບິ່ງໄປຊົມນຳກັນ ບັນຍາກາດມື້ນີ້ພີ່ນ້ອງເອີຍ, ຝົນຕົກ. ປີນີ້ຮູ້ສຶກວ່າໜາວຊ້າເນາະ ປີນີ້ພີ່ນ້ອງເອີຍເນາະ. ປີນີ້ໜາວຊ້າ. ພາບບໍ່ນິ່ງ ສຽງບໍ່ຊັດເຈນ ອັນໃດກະກາບຂໍໂທດຂໍອະໄພນຳຫຼາຍໆ ພີ່ນ້ອງເອີຍເນາະ. ເພາະວ່າຝົນມັນຕົກ ເຮົາກະຍ່າງແບບເກັ່ງໆແດ່ເນາະ, ອາດຈະທຳໃຫ້ພາບມັນສັ່ນ ຫຼືມັນເຄື່ອນໄຫວອີ່ຫຍັງ ກະກາບຂໍໂທດຂໍອະໄພນຳຫຼາຍໆ ພີ່ນ້ອງເອີຍເນາະ. ບາງເທື່ອມັນບໍ່ຊັດເຈນນະ ທຸກທ່ານກະກາບຂໍໂທດນຳ. ບັນຍາກາດມື້ນີ້ ໂອ້ ພີ່ນ້ອງເອີຍເນາະ, ບັນຍາກາດຟ້າຫຼັງຝົນກະຍ່ອມສົດໃສສະເໝີເນາະ, ແຕ່ທັງພື້ນດິນເນີ້ຍ ຈະບໍ່ຄັກປານໃດເນາະ, ຈະບໍ່ສະອາດ ຈະເປື້ອນແດ່ ກະເຮັດຈັ່ງໃດພີ່ນ້ອງ ທຳໃຈເນາະ, ເພາະວ່າມັນຝົນຕົກພີ່ນ້ອງເອີຍເນາະ. ລົດກະຫຼາຍເດ້. ໂອ້ ຍຳກໍມີພີ່ນ້ອງ. ໂອ້ ຜູ້ຄົນບໍ່ຄ່ອຍມີເດີມື້ນີ້ພີ່ນ້ອງ ເພາະວ່າຝົນຕົກເນາະ. ກໍນຳບັນຍາກາດດີໆມາຝາກພີ່ນ້ອງເອີຍເນາະ. ຝົນຕົກແຮງ. ໂອ້ຍ ເປືອກ ຊິມີຫຍັງກິນເນາະພີ່ນ້ອງເນາະ ມື້ນີ້ທຸກຄົນຢາກກິນຫຍັງກັນເດ້ເນາະ. ໂອ້ ຮ້ານຕັດຜົມຍັງເປີດຢູ່. ໂອ້ ພີ່ນ້ອງເອີຍເນາະ ຄົນກະເລີ່ມທະຍອຍມາ ເພາະວ່າມັນຕົກແລ້ວມັນກະຢຸດ ຕົກແລ້ວມັນກະຢຸດ. ເອົ້າ ຢຸດກະດີພີ່ນ້ອງເອີຍເນາະ ພໍ່ຄ້າແມ່ຄ້າຊາວຂາຍເຮົາຈະໄດ້ຂາຍຂອງ ທຳມາຫາກິນເນາະ. ຝົນກະມັກຕົກ ເໝືອນເຮັດໃສ່ມະນຸດນະພີ່ນ້ອງ ເໝືອນເຮັດໃສ່ເຮົາໃສ່ຄົນນະ. ວັນຕະຫຼາດມື້ໃດນີ້ ໂອ້ ຕົກພີ່ນ້ອງເອີຍ. ນີ້ບາດນີ້ພີ່ນ້ອງ ຕິດເນາະ. ໂອ້ ເພິ່ນເກັບຂອງບໍ່ ຫຼືວ່າເພິ່ນກຳລັງມາລົງ ພີ່ນ້ອງເອີຍເນາະ. ມັນຢາກເຊັງໂລດໄດ໋ພີ່ນ້ອງ ຖ້າວ່າມາລົງຂອງແລ້ວຝົນຕົກນີ້ເນາະ ມັນຢາກເຊັງໂລດໄດ໋. ເຂົ້າໃຈຄວາມຮູ້ສຶກພີ່ນ້ອງເອີຍເນາະ. ນ້ຳເຂັ້ມຂອງ ມືດມາອີກແລ້ວພີ່ນ້ອງ ຊິຕົກຢູ່ອີ່ຫຼີອີກຈັກເນາະ. ໂອ້ ແຜງຜັກພີ່ນ້ອງ ແຜງຜັກງາມໆເນາະ. ສາມຖົງ 50 ຖົງລະ 20. ໂອ້ ນ້ຳຫອມກໍມີພີ່ນ້ອງ. ໂອ້ ໂອ້ ພີ່ນ້ອງເອີຍເນາະ ຢາກໂລ່ງໆໜ້ອຍໜຶ່ງຕະຫຼາດມື້ນີ້ ຝົນຕົກ. ໂອ້ ທາງນີ້ກໍໂລ່ງ ບໍ່ມີຫຍັງເລີຍເນາະ. ຈະມີແຕ່ກັບເຂົ້າໄປຂາຍພີ່ນ້ອງເອີຍເນາະ. ພີ່ນ້ອງ ເອົາ ກະຝາກເຖິງ FC ຫຼາຍໆຄົນເນາະ ບໍ່ວ່າຈະເປັນ FC ຝັ່ງໄທຝັ່ງລາວ ສ່ວນມາກ FC ທີ່ຢູ່ແຖວບ້ານນອກເຮົາແດ່ເນາະ ກະເບິ່ງຄວາມຈະເລີນ. ໂອ້ ວັດວາອາຮາມສວຍງາມພີ່ນ້ອງ. ໂອ້ຍ ຝົນຕົກແຮງອີ່ຫຼີ ນ້ຳອັ່ງຕະຫຼາດເລີຍເນາະ. ຄືນນີ້ກໍຕົກແຮງພີ່ນ້ອງ ຢູ່ຕະຫຼາດປາກຄອງສະລາມຮ້ອນ. ໂອ້ຍ ພີ່ນ້ອງເອີຍ ບໍ່ຢາກຊິວ່າເລີຍເນາະ ຖ້ວມກັນຕະປຶດຕະປື. ບັນຍາກາດ ຖ່າຍບັນຍາກາດໃຫ້ເບິ່ງເນາະ ຄືເກົ່າຄືເດີມພີ່ນ້ອງເອີຍ ໄກ່ໃຕ້ນ້ຳເຮົາມື້ນີ້ເນາະ. ໝົກ ໝົກ ຫໍ່ໝົກ ຫໍ່ໝົກ. 50 ຄັບ. ມີສຽງເພງພີ່ນ້ອງ ມາເບິ່ງໂຊນນີ້ກ່ອນເນາະ. ອອກຫ່າງ ອອກຫ່າງເພງກ່ອນພີ່ນ້ອງ ດຽວຕິດລິຂະສິດ ຕະຫຼາດນັດ ດຽວລົງບໍ່ໄດ້ອີກເນາະພີ່ນ້ອງເນາະ. ເປັນໃດພີ່ນ້ອງ ບັນຍາກາດຄັກບໍ່? ສຽງເພງພີ່ນ້ອງເອີຍເນາະ. ເປັນຫຍັງດີພີ່ນ້ອງ. ພີ່ນ້ອງ ໂອເຄ ຕໍ່ກັນເລີຍ. ຕູ້ຄຳຢຸດກ້ອງໄວ້ບໍ່? ຜ່ານສຽງເພງເມື່ອກີ້ພີ່ນ້ອງເອີຍ ມັນຕິດລິຂະສິດ. ໂອເຄ ພີ່ນ້ອງເອີຍເນາະ ກະປະມານນີ້. ຕູ້ຄຳກະຄືຊິໄດ້ຂໍຕົວຈົບຄລິບ ອຳລາພາຈາກພໍ່ແມ່ພີ່ນ້ອງໄປເນາະ. ຂໍຂອບບຸນຂອບຄຸນຫຼາຍໆທີ່ເຂົ້າມາເບິ່ງມາຊົມ ກົດໄລກົດແຊໃຫ້ພີ່ນ້ອງເອີຍເນາະ. ພຸ້ນນະ ວັດວາອາຮາມສວຍງາມອີ່ຫຼີພີ່ນ້ອງເອີຍເນາະ. ຂອບບຸນຂອບຄຸນ FC ທີ່ເຂົ້າມາເບິ່ງມາຊົມ ກົດໄລກົດແຊໃຫ້ເດີພີ່ນ້ອງເອີຍເນາະ. ສຳລັບຄລິບນີ້ ຕູ້ຄຳຄືຊິໄດ້ຂໍຕົວຈົບ ອຳລາພາຈາກພໍ່ແມ່ພີ່ນ້ອງໄປເນາະ. ຕູ້ຄຳກໍຄືຊິໄດ້ກ່າວຄຳວ່າສະບາຍດີ ແລະ ສະຫວັດດີຄັບພີ່ນ້ອງ. ໂອ້ ບັນຍາກາດ ຂອບຄຸນ.